ܐܢܫ̈ܐ ܣܬܘܐ ܠܗ ܕܘܢܝܐ ܩܦܐ ܟܠܗ ܩܫܐ ܘܓܠܠܐ. ܡܐ ܡܢ ܠܐ ܝܕܥܢ ܣܒܒ ܫܢܬܐ ܩܕܡܝܬܐ ܕܦܠܚ ܠܗ ܫܘܠܐ ܠܐ. ܚܝܪ ܒܪܘܬܝ. ܚܝܪ ܒܪܘܬܝ. ܫܝܢܐ ܠܡܐ. ܫܝܢܐ ܠܡܐ. ܫܝܢܐ. ܡܘܕܝ ܝܠܗ؟ ܐܢܐ ܘܝܡܘܟ ܦܠܛܢ ܘܕܐ، ܒܬ ܦܝܫܢ ܪܘܦܝܐ ܓܘ ܐܬܘܬܐ ܕܣܒ̈ܐ. ܐܢܬ ܒܫܪ ܬܠܩܝ، ܘܒܢܘܢܘܟ ܐܡ ܓܘܡܐ ܒܫܪ ܬܠܩܝ ܢܘܟܪܝܐ. ܡܢ ܐܢܬ ܝܘܒܐ، ܐܚܪܢܐ ܐܝܟ ܐܢܐ ܠܐ ܚܝܐ. ܡܝܩܪܐ ܫܡܫܐ ܘܠܬܪ، ܒܝܕܥܚ ܩܬܢ ܬܢܝ ܚܙܐ ܠܘܟܘܢ ܐܗܐ. ܚܕ ܝܘܡܐ ܡܚܕܝܢܐ ܗܘܐ، ܐܗܐ ܡܠܬ ܝܠܗ ܟܠܗ ܠܐܟܐ ܓܡܝܥܬܐ ܡܢ ܠܘܣ ܐܢܓܠܣ، ܡܢ ܟܠ ܛܝܦܐ ܘܡܢ ܟܠ ܥܕܬ̈ܐ. ܚܙܝܐ ܝܘܚ ܐܗܐ ܦܝܠܡ ܪܒܐ ܫܦܝܪ ܗܘܐ، ܩܡ ܡܕܟܪܢ ܝܘܡܢ̈ܐ ܕܐܬܪܐ، ܝܘܡܢ̈ܐ ܕܐܒܗ̈ܬܐ ܕܚܝܝ ܗܘܘ ܓܘ ܕܐܢܝ ܐܬܪ̈ܘܬܐ. ܪܒܐ ܫܦܝܪ ܓܢܗ ܒܣܡܐ، ܘܥܒܕ ܫܘܠܐ ܓܢܒܪܐ ܐܢܝ ܙܠܡܬܐ ܐܢܝ ܛܠܢ ܕܐܗܐ ܦܝܠܡ. ܗܝ ܒܣܝܡܐ ܪܒܐ. ܦܝܠܡ ܕܥܕܢܐ، ܘܡܢܕܝ ܩܕ ܐܗܐ ܦܝܠܡ ܡܛܝܠܗ ܩܕ ܓܘ ܐܡܪܝܟܐ، ܓܘ ܠܘܣ ܐܢܓܠܣ، ܓܘ ܗܘܠܢܕ. ܒܣܝܡܐ ܪܒܐ. ܕܐܟܝ ܚܙܐ ܠܟܝ ܐܗܐ ܦܝܠܡ؟ ܪܒܐ ܫܦܝܪܐ، ܝܥܢܝ ܒܗܘ quality ܕܩܠܐ، quality ܕتصوير، story ܪܒܐ ܫܦܝܪܬܐ ܗܘܐ، and very nice ending. ܐܝܕܘܟܘܢ ܪܒܐ ܫܦܝܪܐ ܗܘܐ، ܪܒܐ، adventure، ܗܘܝ ܪܒܐ ܒܣܝܡܐ، ܡܪܣܝ. ܡܪܣܝ ܪܒܐ. ܪܒܐ ܫܦܝܪܐ ܗܘܐ، ܪܒܐ ܠܛܝܦ ܗܘܐ، ܙܐ ܫܡܥܬ ܕܝܗ. ܗܠܐ ܕܝܗ ܚܕ ܡܢܕܝ ܠܐ ܝܘܚ ܚܙܝܐ. ܗܕܝܐ، ܪܒܐ ܒܚܕܝܐ ܝܘܚ ܐܬܝܠܢ. ܙܒܢܝ ܡܢ ܗܘܝܐ ܠܐ ܙܒܢܝ. ܗܠܐ ܠܐ، ܗܪ ܕܘܟܢ̈ܐ ܐܚܪ̈ܢܐ ܡܚܙܝ ܠܗ ܒܓܠܕܘܬܐ. ܪܒܐ ܨܦܝܝ ܗܘܐ، ܪܒܐ ܐܢܢܩܝܐ ܗܘܐ ܩܐ ܡܠܬ ܕܝܢ ܩܕ ܝܕܥ ܡܘܕܝ ܐܚܘܠ ܡܦܪܩܝܐ ܝܠ̈ܐ ܕܝܢ، ܐܢܫ̈ܐ ܕܝܢ ܓܘ ܐܬܪܐ ܕܡܪܘܐ، ܕܝܢ ܓܘ ܐܬܪܐ ܕܝܢ، ܐܢܫ̈ܐ ܕܡܪܘܐ ܠܐ ܚܕ ܝܕܥܝ، ܐܢܫ̈ܐ ܕܥܝܪܩ ܐܚܪܢܐ ܒܚܝܐ، ܒܚܝܠܐ ܕܡܪܝܐ ܗܘܐ ܫܘܠܢ̈ܐ ܒܘܫ ܐܢܢܩܝܐ ܘܒܘܫ ܨܦܝܝ ܩܕ ܟܠ ܚܕ ܡܠܬ ܕܝܢ ܝܕܥܝ ܡܘ ܓܘܪ ܝܢܐ ܒܚܝܐ ܣܘܪ̈ܝܐ ܕܝܢ. ܟܠ ܚܕ ܟܪܣܛܝܢܐ ܓܘ ܥܝܪܩ. ܘܐܢ ܡܢ ܟܠ ܚܕ ܫܘܠܢ̈ܐ. ܗܠܒܬ ܪܒܐ ܡܘܒܣܡ ܠܝ ܒܕܐܘܐ ܦܝܠܡܐ ܒܬܪ ܘܪܕܐ ܕܝܫܐ. ܐܬܪܐ ܘܐܘ ܬܪܥܐ ܚܠܝܩܐ ܐܕܝܘܡ ܝܘܡܐ ܦܪܚܘܢܝܬܐ ܒܐܬܝܐ ܝܠܗ ܠܐܝܬܘܬܐ. ܗܠܒܬ ܝܘܚ ܒܚܙܝܐ ܡܢ ܦܫܝܛܘܬܐ ܕܚܕܐ ܐܘܡܬܐ، ܡܝܬܘܝܐ ܝܢܐ ܚܕ ܦܝܠܡܐ ܪܒܐ ܢܨܝܚܐ ܠܐܝܬܘܬܐ، ܐܝܢ ܝܠܗ ܡܢ ܚܘܒܐ ܩܐ ܐܘܡܬܐ، ܚܘܒܐ ܒܝܣܝܪܘܬܐ ܒܝܕ ܐܪܥܐ ܕܝܠܗ ܒܚܝܐ ܓܘܗ. ܛܥܢܢ ܡܢܬܚ ܡܢ ܟܠܗ ܫܘܬܦܘܝܬ̈ܐ ܘܫܘܬܐܣ̈ܐ ܐܕܝܘܡ ܝܘܡܐ ܡܢ ܡܬܪܝܐ ܘܬܝܠܐ ܓܡܘܥܐ ܟܠܗ ܚܕ ܐܘܡܬܐ ܓܘ ܓܠܘܬܐ ܘܡܝܬܘܝܐ ܝܠܗ ܐܘܐ ܦܝܠܡܐ ܠܐܝܬܘܬܐ. ܪܒܐ ܗܘܐ ܒܣܝܡܐ ܪܒܐ ܡܦܩܢܐ ܘܬܝܠܐ ܟܬܒܐ ܕܐܘܐ ܘܝܠܗ ܐܘܐ ܫܘܠܐ ܓܢܒܪܐ ܠܐܝܬܘܬܐ. ܗܠܒܬ ܐܝܟ ܕܝܕܥܚ، ܟܠ ܐܘܡܬܐ ܐܝܬܘܬܐ ܝܠܗ ܒܠܫܢܗ، ܒܡܪܕܘܬܗ. ܐܕܝܘܡ ܝܘܡܐ ܚܙܐ ܠܢ ܦܝܠܡܐ ܕܦܪܚܘܢܝܬܐ ܟܠܗ ܝܗܘܐ ܒܠܫܢܐ ܐܫܘܪܝܐ، ܡܙܒܘܛܐ ܝܠܗ ܩܕ ܐܘܡܬܐ ܐܫܘܪܝܬܐ ܪܒܐ ܚܝܬܐ ܝܠܗ، ܘܕܥܬܝܕ ܝܠܗ ܒܕ ܕܡܥ ܥܠܝܡ̈ܐ ܓܢܒܪ̈ܐ، ܒܕܐܝܐ ܡܪܕܘܬܐ ܙܘܕܐ ܫܘܪܐ. ܗܠܒܬ ܐܚܢܢ ܝܘܪܐ ܘܐܗܐ ܡܠܙܐ ܪܒܐ ܥܕܢܐ ܝܕܥܚ ܠܗ، ܪܒܐ ܫܘܠܢ̈ܐ ܙܡܪ̈ܝܬܐ ܘܫܡܝ̈ܐ ܒܚܘܒܐ ܡܟܝܪܐ ܒܕܐܢܝ ܙܡܪ̈ܝܬܐ ܕܡܝܩܪܐ ܟܬܝܒܐ ܝܠܗ. ܪܒܐ ܐܝܩܪܐ ܐܝܬܠܢ ܒܕܝܗ، ܪܒܐ ܫܦܝܪܐ ܦܝܠܡܐ ܝܗܘܐ، ܚܝܠ ܕܗܘ ܐܠܗܐ ܗܡܫܐ ܝܡܢܬܝܬܐ ܗܘܝ، ܗܡܢܝܬܘܢ ܪܒܐ ܡܚܣܚ ܒܕܐܢܝ. ܣܢܕܚ ܒܣܦܪܐ ܐܝܬܠܢ. ܪܒܐ ܪܒܐ ܒܪܝܟܐ ܒܘܓܘܕܐ، ܟܠ ܐܘܡܬܐ ܠܐܗܐ ܦܝܠܡܐ، ܝܗܒܠ ܠܗ ܚܕ ܫܟܠܐ ܡܢ ܡܬܘ̈ܬܐ، ܡܢ ܐܪܥܐ ܕܐܒܗ̈ܬܐ، ܡܢ ܩܨܬ ܕܒܢܝ̈ ܐܘܡܬܢ ܒܐܬܪܐ، ܩܡ ܡܕܥܪܢ ܓܘ ܚܝܘܬܐ ܕܓܪܒܝܐ ܕܐܬܪܐ، ܚܕ ܡܢܕܝ ܪܒܐ ܪܒܐ ܫܦܝܪܐ ܝܗܘܐ. ܚܝܠ ܕܐܠܗܐ ܟܠ ܐܘܡܬܢ ܒܬ ܣܢܕܐ ܠܗ، ܗܘܐ ܡܢܬܝܢܐ، ܗܘܝ ܒܣܝܡܐ ܟܠ ܐܢܝ ܦܠܝܚܐ ܝܢܐ ܩܐ ܦܠܛ ܕܐܗܐ ܦܝܠܡܐ، ܚܝܠ ܕܡܪܝܐ ܐܠܗܐ ܪܒܐ ܦܝܠܡܐ ܐܚܪܢܐ ܒܬ ܚܙܚ ܡܢ ܕܐܢܝ ܓܢܒܪ̈ܐ ܕܐܗܐ ܦܝܠܡܐ ܕܝܢ. ܒܣܡܐ ܓܢܘܟ، ܪܒܐ ܒܪܝܟܐ. ܒܝܬ ܐܘܡܬܐ ܝܠܗ ܘܦܬܝܚܐ ܝܠܗ ܩܐ ܟܠ ܐܘܡܬܐ. ܚܝܠܐ ܕܡܪܝܐ ܗܘܐ ܠܘܟܘܢ ܦܪܣܬ ܦܝܠܡܐ ܐܚܪܢܐ، ܘܐܠܗܐ ܡܢܬܐ، ܣܢܕܢ̈ܐ ܗܘܝ ܒܘܫ ܪܒܐ. ܐܚܢܢ ܪܒܐ ܡܘܚܒ ܠܢ ܐܘܐ ܦܝܠܡ، ܪܒܐ ܣܘܕܢܐ ܝܗܘܐ، ܪܒܐ ܐܢܢܩܝܐ ܝܗܘܐ، ܪܒܐ ܐܚܢܢ romantic ܝܗܘܐ، ܪܒܐ ܩܨܬ ܫܦܝܪܬܐ ܝܗܘܐ. ܐܠܗܐ ܡܢܬܐ ܒܚܝܠܐ ܕܡܪܝܐ ܗܘܐ ܠܘܟܘܢ ܦܝܠܡܐ ܐܚܪܢܐ، series، ܐܢܐ ܪܒܐ ܚܕܝܐ. ܐܝܬܠܢ ܐܢܫ̈ܐ، ܐܡܪܝܢ، ܪܒܐ skill ܕܐܘܐ ܫܘܠܐ. ܐܚܪܢܐ ܐܝܐ ܒܣ. ܒܣܡܐ ܓܢܘܟܘܢ، ܐܚܢܢ ܐܝܬܠܢ ܫܘܗܪܐ ܩܕ ܗܕܟܐ ܡܢܕܝܢ̈ܐ ܐܠܗܐ ܗܘܝܬܘܢ ܓܘ ܡܢܬܝܬܐ ܘܓܘ ܪܒܐ ܐܚܪܢܐ ܡܢܕܝܢ̈ܐ ܩܕ ܠܫܢܢ ܠܐ ܦܫܪ، ܩܕ ܐܢܐ ܙܥܘܪ̈ܐ ܚܙܝ ܠܫܢܢ ܦܝܫܚ، ܠܐ ܬܠܩܚ، ܦܫܪܚ ܓܘ ܕܐܝܐ ܕܘܢܝܐ. Thank you، ܟܒܐ. ܥܙܝܙܐ ܐܬܢ، ܐܢܬ ܩܐ ܕܝܘܟ ܫܡܐ ܕܓܢܘܟ، ܡܘ ܝܠܗ ܬܚܡܢܬܘܟ ܒܘܬ ܕܐܗܐ؟ ܪܒܐ ܫܦܝܪܐ ܝܗܘܐ، quality ܕܦܝܠܡܐ، quality ܕsound، ܟܠ ܡܢܕܝ ܪܒܐ ܫܦܝܪܐ ܝܗܘܐ. ܘܡܘܕܟܪܢ ܥܠ ܡܬܐ، ܥܕܢܐ ܣܘܪܝܬܐ ܟܐ ܚܙܚ ܗܘܐ ܟܣ ܐܒܘܢܝ، ܐܝܪܢ ܟܐ ܚܙܚ ܗܘܐ، ܡܘܕܟܪܢ ܥܠ ܚܝܘܬܐ ܕܡܬܐ. ܡܘܬܝ ܠܗ ܩܐ ܕܝܢ ܗܪ ܓܘ ܕܐܗܐ ܐܚܘܠ ܕܒܚܝܐ ܝܢܐ ܐܢܫ̈ܐ، ܡܘܚܙܐ ܠܗ ܐܝܐ ܣܘܪܐ ܕܐܢܫ̈ܐ ܕܝܢ ܐܝܬܠܢ ܓܘ ܡܬܘ̈ܬܐ، ܩܕ ܗܠܐ ܦܝܫܐ ܝܠܗ ܓܘܗ، ܘܒܪܫ ܫܢ̈ܐ ܚܕ ܐܢܫܐ ܚܕܝܐ ܝܠܗ ܟܠ ܚܕܝܬܐ، ܐܝܐ ܪܒܐ، ܪܒܐ ܡܚܕܝܢܬܐ ܝܗܘܐ ܩܐ ܕܝܝ، ܘܚܕ ܐܝܐ ܣܘܪܐ ܡܘܚܙܐ ܠܗ ܩܐ ܕܝܝ ܩܐ ܐܬܪܐ، ܩܐ ܒܝܬ ܢܗܪܝܢ، ܩܕ ܡܢ ܐܠܗܘܬܝ ܠܙܡ ܚܝܡܐ ܚܙܢܐ ܓܢܝ ܒܝܢܬ ܓܢܝ ܢܐ، ܗܘܝܪܐ ܩܕ ܚܕܟܡܐ ܡܨܢ ܚܙܢܐ. ܪܒܐ ܚܕ ܡܢܕܝ ܝܗܘܐ ܡܚܕܝܢܬܐ، ܪܒܐ ܦܝܠܡܐ ܫܦܝܪܐ ܝܗܘܐ، ܘܩܐ ܟܠܢ ܬܢ ܡܚܕܝܪܐ ܥܕܢܐ ܒܥܝܢ ܗܕܟܐ ܦܝܠܡܐ ܦܠܛܢܐ، ܘܐܘܡܬܢ ܓܪܘܣ ܠܢ، ܐܚܢܢ ܗܕܟܐ ܡܢܕܝܢ̈ܐ ܚܕ ܡܚܙܢ ܟܡ ܣܚ ܢܘܟܪܝܐ ܡܚܙܝܐ، ܡܚܙܚ ܦܝܫܐ ܚܝܐ، ܠܐ ܝܘܚ ܦܪܝܩܐ، ܘܠܫܢܢ ܚܝܐ ܝܠܗ، ܘܐܚܢܢ ܓܢܢ ܗܪ ܦܝܫܐ ܚܝܐ ܓܘ ܐܬܪܐ ܕܓܢܢ. ܚܒܪ̈ܘܬܐ ܕܝܢ ܐܚܫܢ. Well, this was, like, the first Assyrian movie, like, I've ever seen, and it was probably one of the best. So I really recommend it to, like, everyone who needs to watch it. Thank you so much. ܐܚܬܘܟܘܢ ܚܝܬܘܢ، ܗܢܝܡܘܢ ܩܙܐ، ܡܘܕܝ ܚܙܐ ܠܘܟܘܢ ܐܗܐ ܦܝܠܡܐ، ܡܘܕܝ ܪܒܝܬܘܢ، ܡܘܕܝ ܪܒܐ ܟܡܐ ܓܪܓ ܐܚܢܢ ܐܡܪ ܣܢܕܢ̈ܐ ܩܐ ܕܐܢܝ ܚܙܝܬܐ ܢܣܝ ܓܢ ܐܗܐ ܚܕ ܦܝܠܡܐ ܪܒܐ ܫܦܝܪܐ ܐܢܐ ܚܙܐ ܠܝ. ܐܚܢܢ ܒܫܢ̈ܐ، 20 ܫܢ̈ܐ ܙܘܕܐ، ܐܢܫ̈ܐ ܓܪܘܒܐ ܝܢܐ ܩܐ ܕܝܢ، ܕܐܟܝ ܬܢܝ ܟܐ ܥܒܕܝ ܥܠ ܐܬܪܐ ܕܝܢ. ܐܝܢܐ ܕܘܙܘܬܐ ܐܢܐ ܗܘܝܐ ܦܝܠܡܐ ܚܙܐ ܠܝ ܫܘܠܢ̈ܐ ܓܢܝ ܝܬܝܒܐ ܓܘ ܐܬܪܐ ܪܒܐ ܡܘܒܣܡ ܠܝ ܒܩܨܬ ܕܦܝܠܡܐ، ܒܟܠ environment ܦܝܠܡܐ ܪܒܐ ܣܘܕܢܐ ܝܗܘܐ. ܕܝܗܘܐ ܗܕܟܐ ܦܝܠܡܐ ܡܢܕܪܫ ܟܠܢ ܣܢܕܚ ܠܗ ܐܒܪܗܡ ܠܙܪ ܘܕܣ ܕܝܗ، ܗܕܟܐ ܦܝܠܡܐ ܫܦܝܪܐ ܡܢܕܪܫ ܚܙܚ ܠܗ. ܗܘܝܬܘܢ ܪܒܐ ܒܣܝܡܐ ܒܐܬܝܬܘܟܘܢ ܘܒܣܢܕܬܘܟܘܢ. ܒܝܬܘ ܓܢ، ܐܢܬ ܓܢܘܟ ܒܪܒܐ ܕܝܬ ܐܘܡܢܝ ܝܠܗ، ܐܢܬ ܡܚܙܝܬ ܓܢܘܟ ܩܕ ܝܘܬ ܓܘ ܕܐܗܐ ܫܘܠܐ، ܡܘܕܝ ܝܠܗ ܬܚܡܢܬܘܟ؟ ܕܟܬܘܪ ܓܢ، ܐܢܐ ܡܬܡܡ ܝܗܘܐ Frank Gilbert, the director, the co-director ܝܗܘܐ ܐܒܪܗܡ ܠܙܪ، ܘܟܠܗ ܩܕ ܙܚܡܬ ܦܝܫܐ. ܘܓܘ ܕܐܢܐ ܦܝܠܡܐ، ܐܢܐ ܚܕ ܕܪܟܝ ܬܢܝ ܚܙܢ ܡܢ my point of view. ܐܝܢܐ ܪܒܐ ܙܚܡܬ ܦܝܫܬܐ ܝܠܗ ܓܪܝܫܬܐ. ܐܢܐ ܒܝܕܥܝܐ ܝܘܢ ܟܡܐ ܟܬܘ ܒܝܬ ܠܗ. ܬܒܝܥܐ ܬܡܐ congratulate ܢܘܢ ܟܠ ܐܢܝ ܡܢܕܝܢ̈ܐ ܒܣ ܣܢܝܩܐ ܒܕܐܗܐ ܐܘܡܬܐ، ܣܢܝܩܐ ܐܢܫ̈ܐ ܝܗܘܐ Gilbert، ܣܢܝܩܐ ܚܕ ܦܝܠܡܐ، ܘܟܠܢ ܟܠܘܫܐ ܦܠܚܐ، ܒܝܕܥܝܐ ܝܘܢ ܩܕ ܦܝܠܡܐ ܚܕܬܐ ܒܬ ܐܬܝ in the future، ܟܠܢ ܒܘܫ ܨܦܝܝ ܒܬ ܗܘܐ. ܐܝܢܐ ܪܒܐ ܡܘܚܒ̈ܐ ܐܢܐ ܒܣܝܡܐ ܒܣܡܐ ܓܢܝ، ܐܬܪܐ ܠܫܢܐ ܡܙܘܡܢܐ ܝܠܗ، of everyone involved. ܗܘܝ ܪܒܐ ܒܣܝܡܐ. Thank you. ܝܐ، ܝܐ، ܐܪܚܐ ܕܝܢ ܝܠܗ ܓܢܬܐ ܕܣܘܝܕܢ، ܠܐ ܚܙܝܐ ܠܗ ܐܗܐ ܦܝܠܡܐ ܩܐ ܕܐܗܐ ܐܘܡܬܐ. ܪܒܐ ܫܦܝܪܐ، ܪܒܐ ܫܦܝܪܐ ܚܝܘܬܐ ܕܐܒܗ̈ܬܐ ܡܚܙܘܝܐ ܗܘܐ ܒܬܘ̈ܬܐ، ܐܬܪܢ ܟܡܐ ܫܦܝܪܬܐ ܗܘܐ، ܪܒܐ ܫܦܝܪܬܐ quality ܗܘܐ ܠܗ ܦܝܠܡܐ. ܡܓܕ ܪܒܐ ܙܚܡܬ ܓܪܝܫܐ ܝܠܗ، ܗܘܝ ܒܣܝܡܐ، ܐܚܟܝ ܗܝܒܝ ܩܕ ܗܘܝ ܣܢܕܢ̈ܐ. ܗܡܫܐ ܒܘܫ ܫܦܝܪܐ ܫܘܠܢ̈ܐ ܥܒܕܝ. ܪܒܐ ܫܦܝܪܐ ܦܝܠܡܐ. ܐܢܐ ܪܒܐ ܒܣܝܡܐ. ܚܝܠܐ ܕܐܠܗܐ، ܚܝܠܐ ܕܐܠܗܐ. ܐܢܐ ܒܛܠܒܐ ܝܘܢ ܡܢ ܐܠܗܐ ܩܕ ܗܘܝ ܫܘܠܐ ܡܢܬܝܢܐ ܓܘ ܒܣܝܡܐ ܐܚܬܘܢ ܕܚܙܐ ܚܝܫ ܠܗ. Merci. ܓܢܕܪ ܓܢ، ܒܥܝܢ ܬܢܝܬ ܩܬܢ ܩܕ ܡܘܕܝ ܝܠܗ ܬܚܡܢܬܟ ܒܘܬ ܕܐܗܐ movie، ܡܘܕܝ ܚܙܝܐ ܠܟ ܛܒܠܬܐ ܘܐܗܐ ܚܘܒܐ ܕܐܗܐ ܦܝܠܡܐ. ܚܕ ܡܢܕܝ ܪܒܐ ܫܦܝܪܐ. ܝܥܢܝ ܐܕܝܐ ܚܘܒܐ ܩܕ ܐܝܬ ܗܘܐ ܓܘܗ، ܘܚܘܝܕܐ ܩܕ ܐܝܬ ܗܘܐ ܓܘܗ، ܕܒܚܬܐ، ܨܦܝܘܬܐ، ܩܕ ܒܡܓܕ ܚܠܝ. ܐܦܢ ܠܝܬ ܓܠܢ ܐܬܪ̈ܘܬܐ ܐܚܪ̈ܢܐ. ܪܒܐ ܫܦܝܪܐ. ܘܝܕ ܪܒܐ ܒܣܝܡܐ. ܪܒܐ، ܪܒܐ ܒܣܝܡܐ. ܕܡ ܬܢܝܐ ܡܫ ܪܒܐ ܫܦܝܪܐ. ܓܪܓ ܟܠ ܐܢܫ̈ܐ ܚܙܝ ܠܗ. ܚܝܠܐ ܕܐܠܗܐ. ܡܝܣܝ ܪܒܐ، ܘܝܕ ܒܣܝܡܐ. ܪܒܐ ܫܦܝܪܬܐ ܬܚܡܢܬܢ، ܪܒܐ ܚܕܝܠܢ، ܪܒܐ ܫܦܝܪܬܐ ܛܠܬܐ ܝܗܘܐ. ܐܝܬܠܢ ܗܝܒܝ ܟܠ ܥܕܢܐ ܐܬܘܪ̈ܝܐ ܗܘܝ ܓܘ ܡܢܬܝܬܐ. ܪܒܐ ܒܚܕܝܐ ܝܘܚ ܩܕ ܗܕܟܐ movie، ܦܝܠܡܐ ܛܒܠܝܢܐ. ܚܝܠܐ ܕܐܠܗܐ ܗܘܝ ܪܒܐ ܡܢܬܝܢ̈ܐ. ܐܝܬܠܢ ܗܝܒܝ ܟܠ ܡܠܬܢ ܣܢܕܐ ܩܬܝܗܝ ܩܕ ܗܘܝ ܠܗܘܢ ܒܘܫ ܫܦܝܪܐ ܦܝܠܡܐ ܛܠܝ ܩܬܐ. ܒܘܫ ܗܘܚ ܡܢܬܝܢ̈ܐ ܓܘ ܕܐܢܝ ܛܠܝܬ̈ܐ، ܓܘ ܕܐܢܝ ܦܝܠܡܐ ܫܦܝܪܐ ܚܙܚ. ܒܣܝܡܐ ܪܒܐ، ܚܝܠܐ ܕܐܠܗܐ ܗܘܝ ܡܢܬܝܢ̈ܐ. ܗܘܝܬܘܢ ܪܒܐ ܒܣܝܡܐ، ܡܝܪܣܝ ܪܒܐ. ܐܚܬܘܟܘܢ ܐܝܟ ܡܘܚܒ̈ܐ ܥܙܝܙ̈ܐ، ܩܕ ܐܕܝܘܡ ܦܘܩܕܝܬܘܢ ܠܢ ܩܕ ܛܥܢܘܟܘܢ ܡܘܬܒܝܬܘܢ ܠܢ. ܟܡܐ ܕܩܪܢܬܐ ܒܬ ܚܙܚ ܐܚܬܘܟܘܢ ܒܫܢ̈ܐ ܒܘܫ ܙܥܘܪ̈ܐ ܠܐܟܐ ܐܬܝܬܘܢ ܡܓܝܠܐ ܪܒܐ ܬܦܠܚ، ܡܘܕܝ ܝܗܘܐ ܬܚܡܢܬܘܟܘܢ ܒܘܬ ܕܐܗܐ ܝܘܡ ܩܕ ܒܫܪܐ؟ ܦܝܠܡ ܪܒܐ ܫܦܝܪܐ ܝܗܘܐ، ܪܒܐ ܡܗܢܝܢܐ ܝܗܘܐ. ܚܕ ܡܢܕܝ ܡܐ ܦܝܠܡ ܠܐ ܚܙܝܐ ܪܒܐ ܥܕܢܐ. It's not usual that we see Assyrian films in recently. It's a good start to set the bar so that it holds merit as well for a film to be shot in Iraq. and to be shown in the West. So my hope is that we can expand on this movie. It was a great movie. It's a great start. The actors were great. The director was great. Everything was great. Just, we're gonna work on this. ܗܘܝܬܘܢ ܪܒܐ ܒܣܝܡܐ ܥܙܝܙܐ. ܐܚܬܘܟܘܢ ܡܘܕܝ ܝܗܘܐ ܚܙܝܬܘܟܘܢ ܘܬܚܡܢܬܘܟܘܢ ܒܘܬ ܕܐܗܐ movie؟ ܐܢܐ ܙܐ ܫܡܫܐ ܪܒܐ ܬܢܝܬܐ ܠܐܕܘܢ ܚܒܪ̈ܢܐ ܚܘܝ ܠܐ ܐܚܪܢܐ ܙܐ ܝܠܗ ܚܕ ܦܨܘܠܬܐ like ܡܢܕܝ ܐܢܢܩܝܐ ܓܘ ܬܢܝܬܐ ܦܝܠܡܐ ܐܬܘܪܝܐ، appreciate ܦܝܠܡܐ ܟܕ ܦܝܫܢܐ ܦܪܣܝ ܓܘ ܓܪܒܐ ܓܘ ܐܬܪܐ. ܦܝܠܡܐ ܫܦܝܪܐ، quality ܙܐ ܪܒܐ ܨܦܝܝ ܗܘܐ، ܘܐܝܬܠܝ ܗܝܒܝ ܩܕ ܐܝ ܠܐܟܐ ܒܬ ܗܝܪܐ ܩܕ ܒܪܝܐ ܚܕ ܨܦܝܝ، ܚܕ ܦܨܘܠܬܐ ܚܕ ܕܐܢܐ industry ܕܦܝܠܡܐ ܐܬܘܪܝܐ appreciate ܓܘ ܓܪܒܝܐ. ܒܣܝܡܐ ܪܒܐ. ܐܢܝ ܚܙܚ ܡܘܕܝ ܝܗܘܐ ܬܚܡܢܬܘܟ ܒܘܬ ܕܐܗܐ movie. ܐܗܐ ܦܝܠܡܐ ܪܒܐ ܫܦܝܪܐ ܨܦܝܝ ܗܘܐ، ܗܡ ܪܒܐ ܡܢܕܝ ܒܥܒܕܐ ܝܠܗ، ܪܒܐ ܓܪܝܒܐ. ܕܘܙܝܬܐ ܡܢܕܝ ܚܝܘܬܐ ܕܣܘܪܝܐ، ܐܬܘܪܝܐ ܠܐܟܐ، ܡܘܫ ܬܢܝܬ، ܡܘܫ ܒܚܝܐ ܡܢܕܝ ܟܠ ܓܡܪ ܚܝܢ. ܡܪܣܝ ܪܒܐ. ܚܘܫ ܗܘܝ، ܡܪܣܝ. ܐܚܬܘܟܘܢ ܡܘܕܝ ܝܠܗ ܬܚܡܢܬܘܟܘܢ ܒܘܬ ܕܐܗܐ ܚܙܝܬܐ ܕܐܗܐ ܦܝܠܡܐ ܠܐܟܐ ܩܕ ܝܬܘܢ ܐܒܗ̈ܐ ܬܪܝ، ܝܢ ܙܥܘܪ̈ܐ ܓܝܠ̈ܐ، ܡܘܕܝ ܓܘܪܐ ܒܥܝܬܘܢ ܡܘܕܝܬܘܢ ܩܐ ܐܢܫ̈ܐ ܩܕ ܝܠ̈ܐ ܐܝܬܠܗܘܢ ܐܬܝ ܗܘܐ ܦܝܠܡܐ؟ ܒܪܐ ܦܝܠܡܐ ܚܕ ܦܝܠܡܐ ܗܘܐ ܩܕ ܕܐܢܝ ܫܢ̈ܐ ܩܕ ܚܝܬ ܗܘܐ ܠܝ، ܗܕܟܐ ܦܝܠܡܐ ܗܠܐ ܠܐ ܝܘܢ ܗܘܐ ܚܙܝܐ، ܘܚܕ ܦܝܠܡܐ ܩܕ ܡܪܓܫܬܐ ܩܐ ܐܒܗ̈ܐ، ܩܕ ܡܘܕܝ ܩܐ ܝܠ̈ܐ ܙܥܘܪ̈ܐ، ܩܕ ܐܚܢܢ ܡܘܕܝ ܝܘܚ، ܘܓܪܓ ܗܘ ܡܢܕܝ ܕܐܚܢܢ ܝܘܚ ܢܛܪܝ ܠܗ. ܐܢ ܫܒܩܚ ܠܗܘܢ ܗܕܟܐ ܗܘ ܡܢܕܝ ܩܕ ܓܢܝܗܝ ܬܚܡܘܢܐ، ܐܕܝ ܐܘܪܚܐ ܠܐ ܝܘܢ ܒܚܫܒܐ ܐܗܐ ܫܘܠܐ ܕܐܒܗ̈ܬܢ ܗܘܐ ܬܓܘܪܐ. ܠܐ ܝܘܢ ܒܚܫܒܐ ܩܕ ܝܘܡ ܚܕ ܪܫܐ ܕܐܒܗ̈ܬܢ ܡܪܡܚ ܠܗ. ܚܕ ܦܝܠܡܐ ܝܗܘܐ ܩܕ ܪܒܐ ܪܒܐ ܐܢܢܩܝܐ ܝܗܘܐ، ܘܪܒܐ ܒܥܕ ܡܥܢܝܐ ܝܗܘܐ، ܘܪܒܐ ܕܦܫܡܢ ܩܕ ܡܠܬ ܠܐ ܝܠܗ ܙܘܘܓܐ ܥܐܕܐ، ܠܐ ܝܠܗ ܒܐܬܝܐ ܩܕ ܗܘ ܡܢܕܝ ܕܩܕ ܓܪܓ ܡܠܦܐ ܠܗ ܩܐ ܝܠ̈ܐ ܙܥܘܪ̈ܐ، ܡܕܥ ܝܠ̈ܐ ܙܥܘܪ̈ܐ ܘܡܕܥ ܩܕ ܐܚܢܢ ܡܢܝ ܝܘܚ. ܐܚܢܢ ܐܢܫ̈ܐ ܟܡ ܥܬܝܩܐ ܝܘܚ، ܘܐܕܝܐ ܐܢܫ̈ܐ ܟܡ ܐܢܫ̈ܐ ܩܕ ܦܝܫܚ ܒܪܝܐ. ܒܬ ܛܪܚ ܐܡܪܚ ܐܗܐ ܦܪܨܘܦܐ ܗܕܟܐ ܝܠܗ، ܐܗܐ ܥܕܬܐ ܗܕܟܐ ܝܠܗ، ܐܝܐ ܐܘܡܬܐ ܗܕܟܐ ܝܠܗ، ܐܝܢܐ ܓܢܢ ܗܘ ܫܘܠܐ ܠܐ ܝܘܚ ܥܒܕܐ. ܩܡܘ ܠܐ ܝܘܚ ܡܒܣܘܡܐ ܒܠܐ؟ ܩܡܘ ܠܐ ܝܘܚ ܡܒܣܘܡܐ ܒܠܐ؟ ܒܘܬ ܚܛܪ ܕܩܕ ܠܝܬܠܢ ܚܕ ܚܘܕܝܘܬܐ، ܚܕ ܡܢܕܝ ܠܝܬܠܢ ܩܕ ܡܕܥܚ ܩܐ ܝܠ̈ܐ ܙܥܘܪ̈ܐ ܬܝܡܘܢ ܙܘܓܘܢ ܚܙܝܡܘܢ ܡܘܕܝ ܝܘܚ ܐܚܢܢ، ܡܘܕܝ ܝܘܚ ܗܘܐ، ܡܘ ܗܘܐ ܠܢ، ܐܝܟܐ ܝܘܚ ܗܘܐ، ܐܝܟܐ ܡܛܝܚ. ܒܛܠܒܐ ܡܢ ܐܒܗ̈ܐ، ܦܪܦܘܠܐ ܡܢ ܐܒܗ̈ܐ، ܪܒܐ ܪܒܐ ܗܕܟܐ ܕܘܟܢ̈ܐ ܙܘܓܝ. ܐܢ أصلاً ܠܐ ܦܪܡܝ ܦܝܠܡܐ، ܐܝܢܐ ܝܠ̈ܐ ܙܥܘܪ̈ܐ ܡܝܠܗ ܡܦܪܡܝ ܠܗܘܢ ܩܕ ܝܕܥܝ ܡܘܕܝ ܝܘܚ، ܡܘ ܝܘܚ، ܠܐ ܬܠܩܚ. ܐܝܡܐ ܩܕ ܚܙܚ ܓܢܢ ܠܐ ܬܠܩܚ، ܐܝܢܐ ܝܠ̈ܐ ܙܥܘܪ̈ܐ ܕܝܢ ܩܕ ܓܪܓ ܡܢܕܝ ܠܗ ܐܟܐ ܡܐ ܝܘܚ ܒܬ ܬܠܩܚ. ܒܛܠܒܐ ܡܢ ܐܒܗ̈ܐ ܒܚܝܠܐ ܕܗܝ ܡܬܪܝ ܡܬܘܪܬܐ ܩܕ ܗܘ ܡܢܕܝ ܩܕ ܝܠܗ ܡܕܥܝ ܠܗ ܩܐ ܐܒܗ̈ܐ. ܩܡ ܕܟܠ ܠܫܢܐ ܕܝܡܐ ܡܕܥܝ ܠܗ ܩܐ ܕܝܗ ܒܟܠ. ܫܡܝܪܐ ܓܢ، ܐܝ ܡܘܕܝ ܝܠܗ ܬܚܡܢܬܐ؟ ܐܢܐ ܗܡܢ ܩܕܡܝܬܐ ܪܒܐ ܒܚܕܝܐ ܝܘܢ ܒܕܐܗܐ ܦܝܠܡ، ܪܒܐ، ܝܥܢܝ، ܪܒܐ ܟܠܫܐ ܝܢܐ، ܪܒܐ ܙܚܡܬ ܓܪܝܫܐ ܝܢܐ ܠܕܐܗܐ ܦܝܠܡܐ، ܕܘܙܘܬܐ ܚܘܝܕܐ ܝܢܐ. ܐܦܢ ܚܕܟܡܐ ܥܣܩܐ ܝܗܘܐ ܠܫܢܐ ܩܐ ܦܪܡܝܬܐ ܩܐ ܕܝܢ، ܐܝܢܐ ܟܠܢܐܝܬ ܦܘܪܡܝ ܠܢ ܡܘܕܝ ܝܗܘܐ ܡܥܢܝܐ ܕܐܗܐ ܦܝܠܡܐ. ܚܕ ܥܕܢܐ ܓܘ ܕܐܗܐ ܦܝܠܡܐ ܕܡܚܙܘܝܐ ܝܠܗ ܚܘܝܕܐ، ܩܕ ܕܝܢܐ ܛܒܘܝܐ ܒܬܪ ܕܐܢܝ ܬܪܝ ܝܠ̈ܐ ܙܥܘܪ̈ܐ، ܚܘܝܕܐ ܝܢܐ، ܩܕ ܟܠ ܡܘܕܝ ܥܕܢܐ ܩܕ ܚܫܬܢ ܒܬܪ ܕܐܢܝ ܝܠ̈ܐ ܙܥܘܪ̈ܐ. ܘܗܪ ܗܕܟܐ ܡܚܙܘܝܐ ܝܠܗ ܚܕ ܚܒܪܐ، ܚܕ news ܩܐ ܕܝܢ ܡܡܛܘܝܐ ܝܠܗ ܩܕ ܚܝܕܚ، ܣܒܒ ܝܠ̈ܐ ܙܥܘܪ̈ܐ ܕܝܢ ܓܘ ܕܐܗܐ ܐܬܪܐ ܒܬܠܩܐ ܝܢܐ. ܐܢܝ ܬܪܝ ܝܠ̈ܐ ܙܥܘܪ̈ܐ ܩܕ ܛܒܘܝܐ ܝܢܐ ܒܬܪ ܡܪܟܘܚܐ ܝܢܐ، ܗܪ ܐܢܝ ܝܠ̈ܐ ܙܥܘܪ̈ܐ ܕܝܢ ܝܢܐ ܩܕ ܓܘ ܕܐܗܐ ܐܬܪܐ ܒܬܠܩܐ ܝܢܐ. ܘܐܚܢܢ ܓܪܓ ܚܝܕܚ ܩܕ ܝܠ̈ܐ ܙܥܘܪ̈ܐ ܠܐ ܫܒܩܚ. ܐܝܢܐ ܚܕ ܐܚܪܢܐ ܕܐܢܐ ܡܘܚܒ ܠܝ ܣܒܒ ܐܬܪܐ ܕܐܒܗ̈ܬܢ ܠܐ ܝܘܢ ܡܚܙܝܬܐ ܣܒܒ ܠܐ ܝܘܢ ܒܪܝܬܐ ܬܡܐ. ܐܝܢܐ ܪܒܐ ܫܦܝܪܬܐ ܝܗܘܐ ܚܙܝܐ ܠܝ، ܪܒܐ ܫܦܝܪܬܐ ܝܗܘܐ، ܪܒܐ ܡܗܢܝܢܬܐ ܝܗܘܐ. ܗܪ ܥܕܢܐ ܕܪܒܐ ܚܫܢܬܐ ܝܗܘܐ ܚܝܘܬܐ، ܪܒܐ ܚܫܢܬܐ ܝܗܘܐ ܚܝܘܬܐ، ܪܒܐ ܒܨܘܪܝܬܐ ܐܝܬܠܢ. ܘܐܗܐ ܒܨܘܪ̈ܝܬܐ ܕܝܢ ܝܢܐ ܩܐ ܕܐܢܝ ܒܨܘܪ̈ܐ ܒܚܝܐ. ܠܒܢܐ ܓܢ، ܒܕܐܗܐ ܡܘܩܦ ܐܢܬ ܐܬܝܬ ܠܥܝܪܩ. ܘܕܐܟܝ ܚܙܐ ܠܟܝ ܐܗܐ movie؟ ܓܢ ܐܝܬ ܗܘܐ ܠܢ ܓܫܩܢ̈ܐ ܦܪ̈ܝܫܐ ܡܢ ܣܘܪܝܐ، ܡܢ ܐܝܪܢ، ܡܢ ܐܬܪ̈ܘܬܐ ܦܪ̈ܝܫܐ، ܘܐܝܬ ܗܘܐ ܠܢ ܡܘܚܒ̈ܝ ܓܢܢ. ܐܢܬ ܓܢܟܝ ܡܘ ܝܠܗ ܬܚܡܢܬܟܝ ܒܐܗܐ movie؟ ܡܓܕ ܐܢܐ ܒܥܝܢ ܐܬܝܢ ܟܝܦܝ ܩܐ ܡܝܩܪܐ ܦܪܢܟ ܓܝܠܒܪܬ، ܩܐ ܚܕ ܫܘܠܐ ܪܒܐ ܫܦܝܪܐ ܥܒܝܕ ܠܗ. ܚܕ ܦܝܠܡܐ ܪܒܐ ܕܩܪܢܐ ܗܘܐ ܡܢ ܣܒܒ ܪܒܐ ܐܢܫ̈ܐ ܠܐ ܝܢܐ ܒܝܕܥܝܐ ܚܝܘܬܐ ܕܐܬܪܢ. ܟܡܐ ܟܟܘܢܝܬ̈ܐ ܐܢܫ̈ܐ ܕܝܢ ܐܝܬܠܗܘܢ ܓܘ ܐܬܪܐ. ܐܗܐ ܦܝܠܡܐ ܡܚܙܘܝܐ ܝܠܗ ܩܕ every day on a daily basis ܡܘ ܓܘܪܒܐ ܐܢܝ، ܡܘ ܒܓܪܫܐ، ܟܡܐ ܙܚܡܬ ܝܠܗ ܚܝܘܬܐ. So ܐܢܐ ܒܚܫܒܢ ܚܕ ܦܝܠܡܐ ܪܒܐ ܫܦܝܪܐ ܡܢ ܣܒܒ ܕܡܓܕ ܡܘܚܙܐ ܠܗ ܩܕ ܦܪܝܫܐܝܬ ܝܘܡܐܝܬ ܡܠܬܐ ܕܝܢ ܡܘܕܝ ܓܘܪܒܐ ܐܝܬܠܗ، ܡܘܕܝ ܡܢܕܝܢ̈ܐ ܒܓܪܫܐ، ܟܡܐ ܙܚܡܬ ܝܠܗ ܚܝܘܬܐ. ܐܢܐ ܟܠ ܡܢܕܝܢ̈ܐ ܝܢܐ ܩܕ we take for granted. ܗܠܒܬ ܡܢ ܣܒܒ ܓܘ ܕܐܗܐ ܐܬܪܐ ܝܘܚ، ܚܝܘܬܐ ܕܝܢ ܟܡܐ ܕܗܘܝܐ ܙܚܡܬ ܝܢܐ ܡܢܕܪܫ ܒܘܫ ܗܣܢܝ ܝܠܗ ܡܢ ܕܗܝ ܚܝܘܬܐ ܩܕ ܒܢܝ̈ ܐܘܡܬܢ ܒܚܝܐ ܝܢܐ ܓܘ ܐܬܪܐ ܚܒܝܒܬܐ. ܪܒܐ ܚܕܝ ܠܝ ܩܕ ܚܙܐ ܠܝ ܡܢ ܡܠܬܢ ܕܡܓܕ ܐܢܫ̈ܐ ܒܚܙܝܐ ܝܗܘܐ ܐܢܝ ܫܟܠ̈ܐ، ܐܢܫ̈ܐ ܪܩܕܐ، ܐܙܡܪ̈ܐ، ܠܒܢ ܪܚܪܚ ܠܗ، ܟܠܘ ܚܬܢܐ، ܐܢܝ ܝܠ̈ܐ ܒܢܬ̈ܐ. ܐܝܢܐ ܕܡܓܕ ܚܕ ܫܘܠܐ ܝܗܘܐ ܪܒܐ ܫܦܝܪܐ ܡܢ ܣܒܒ ܐܡܢܝܘܬܐ ܡܘܪܡܐ ܠܗܘܢ ܒܕܐܗܐ ܦܝܠܡܐ. ܚܝܠܐ ܕܐܠܗܐ، ܐܠܗܐ ܝܗܒܠ ܠܗܘܢ ܩܘܘܬ ܗܕܟܐ ܫܘܠܢ̈ܐ ܫܦܝܪ̈ܐ ܡܢܕܪܫ ܚܙܚ ܡܢ ܓܒܐ ܕNashra Music Production. ܒܥܝܢ ܐܬܝܢ ܐܢܐ ܪܒܐ ܒܣܝܡܐ ܩܐ ܕܐܗܐ ܦܪܣܬ ܫܘܪܟ ܠܢ ܥܡܘܟܘܢ، ܚܕܝ ܠܢ ܪܒܐ، ܒܫܒܩ ܐܣܬܝܢ، he made history, film history. ܘܒܥܝܢ ܛܥܢܢ ܡܢܬܐ ܡܢ ܐܚܘܢܝ ܕܐ ܐܒܪܗܡ ܠܙܪ، ܐܝܬܠܢ ܕܘܣܬܘܬܐ. ܐܒܪܗܡ ܕܐܬܐ ܚܕ ܫܠܡܐ ܕܪܝ ܡܢܝ. ܫܠܡܐ ܠܘܟܘܢ ܕܐܟܝ. ܡܝܩܪܐ ܐܠܗ ܥܙܝܙܐ. ܫܦܝܪܐ. ܒܥܝܢ ܗܘܝܬܘܢ ܪܒܐ ܒܣܝܡ̈ܐ ܕܡܓܕ ܡܚܡܝܐ ܡܩܡ ܝܩܪܬܐ ܢܣܝ، ܐܡܢܝܘܬܐ ܡܘܪܡܐ ܠܘܟܘܢ ܐܝ ܩܢܘܬܐ. ܕܬܪܝ، ܐܢܢܩܝܬܐ ܝܗܘܐ ܡܢ ܣܒܒ ܒܢܝ̈ ܡܠܬܢ ܠܐܟܐ ܓܘ ܐܬܪܐ ܕܐܡܪܝܟܐ ܒܬ ܚܙܐ، ܒܬ ܝܕܥܐ ܚܝܘܬܐ ܕܐܢܫ̈ܐ ܕܝܢ ܓܘ ܐܬܪܐ ܕܐܟܝ ܝܠܗ، ܘܟܠ ܝܘܡ ܡܘܕܝ ܙܚܡܬܐ ܒܓܪܫܐ ܝܢܐ. And everything they go through every day is so difficult. ܐܢܐ ܡܢܕܝܢ̈ܐ ܠܐ ܝܘܚ ܒܝܕܥܝܐ، we take it for granted. ܐܝܢܐ ܒܣܝܡܐ ܪܒܐ، ܐܡܢܝܘܬܐ ܡܘܪܡܐ ܠܘܟ، ܐܢܬ ܗܡܫܐ ܗܘܝܬ ܚܕ ܓܢܒܪܐ ܓܘ ܐܘܡܬܐ ܕܝܢ، ܡܚܘܪܐ، ܐܢ ܚܒܪ̈ܢܘܟ ܫܦܝܪ̈ܐ، ܫܘܠܢܘܟ ܫܦܝܪ̈ܐ، ܙܡܝܪ̈ܝܬܐ ܩܐ ܟܬܝܒܐ ܫܦܝܪ̈ܐ، ܩܐ ܚܕܟܡܐ ܙܡܪ̈ܐ ܩܕ ܒܝܕܥܝܐ ܝܘܚ، ܒܣܝܡܐ ܪܒܐ ܩܐ ܕܐܢܐ ܙܡܝܪ̈ܝܬܐ ܕܐܫܘܪ ܕܡܘܬܒܐ ܠܘܟ، ܫܬܐ ܒܕܐܗܐ ܫܘܠܐ، ܕܟܝܪܘܟ ܩܐ ܐܚܘܢܝ، ܒܣܝܡܐ ܪܒܐ. Thank you so much. ܟܠ ܡܢ ܡܢܢ ܫܩܝܠܚ ܗܘܐ ܦܣܣܐ ܡܢ ܠܐܟܐ ܡܬܡܠܝ ܣܘܐ. ܫܩܝܠܚ ܗܘܐ ܦܣܣܐ ܡܢܗ، ܒܣܝܡܐ ܙܡܝܪ̈ܝܬܐ، ܐܢܐ ܦܣܣܐ ܩܡ ܡܬܚ ܠܗ. ܘܐܚܢܢ ܡܘܕܝ ܠܢ ܐܘܡܬܝ ܠܗ ܓܘ ܡܨܝܬܐ، ܚܕ هدية، ܚܝܠܐ ܕܐܠܗܐ ܩܐ ܕܥܬܝܕ ܪܒܐ ܒܬ ܣܢܕܬܘܟܘܢ، ܥܝܕܬܘܟܘܢ، ܒܣܝܡܐ. ܩܕ ܚܒܪ̈ܢܐ ܒܣܝܡܐ، ܒܣܢܕܬܘܟܘܢ. ܚܘܫ ܒܢ ܗܘܝܬܘܢ ܒܣܝܡ̈ܐ ܐܚܬܘܟܘܢ. ܒܥܝܢ ܒܩܪܢ ܡܢܘܟܘܢ ܐܝܟܐ ܝܠܗ next time ܩܕ ܒܬ ܦܝܫܐ ܡܘܚܙܝܬܐ ܐܗܐ movie؟ Next time ܝܠܗ ܓܘ San Diego، ܘܚܪܬܐ ܐܝܬܠܢ ܓܘ San Jose ܘTurlock ܘConnecticut. Connecticut. ܐܚܢܢ ܟܠ ܐܢܝ ܝܘܡܢ̈ܐ ܒܬ ܡܚܒܪܚ ܠܗܘܢ، ܝܘܡܢ̈ܐ ܒܬ ܡܕܥܚ ܠܗܘܢ ܓܘ ܩܠܐ ܕܣܒܪܐ ܫܦܬܐ، ܘܒܥܝܚ ܡܢ ܟܠܢܬܘܟܘܢ ܩܕ ܗܘܝܬܘܢ ܣܢܕܢ̈ܐ ܩܐ ܕܐܢܝ ܫܘܠܢ̈ܐ ܓܢܒܪ̈ܐ ܘܫܦܝܪ̈ܐ ܕܡܚܙܝܬܘܢ. ܠܐ ܫܪܫܝܬܘܢ، ܘܐܠܗܐ ܦܪܥ ܠܗ ܩܬܘܟܘܢ، ܘܒܚܝܠܐ ܕܐܠܗܐ ܐܘܡܬܐ ܐܬܘܪܝܬܐ ܕܗܘܝܐ ܣܢܕܬܐ ܕܫܘܠܢ̈ܐ ܫܦܝܪ̈ܐ. ܗܘܝܬܘܢ ܪܒܐ ܒܣܝܡ̈ܐ.